အလုံးမဲမင်္ဂလာပါရှင်ဆရာမကြီးခင်ဆွေဦးရေးသားတဲ့နှင်းစီကမွေးဆိုတဲ့ဝတ္ထုလေးရဲ့အပိုင်း7ကိုဖတ်ပြပေးသွားမှာပဲဖြစ်ပါတယ်နှင်းစီကမွေးအပိုင်း7အခန်း21အလုတ်တွေဒလက်ဆက်များလွန်းသဖြင့်မမှန်တက်မီစိတ်ကူးထားသောအတန်းတွေမတက်မီတို့ကြောင့်ပင်အလွန်တက်ချင်နေသောဆရာဒေါက်တာလှဘူးဆရာဦးပါညွန့်နဲ့ထော်များစိန်အတန်းများလွန်းနေလေသည်မအားမလတ်ရှိသည့်ကြားထဲကပင်တင်းတင်းအေးနှင့်တနေ့နေ့တစ်ချိန်ချင်းတနေ့ရရတွင်တွေ့ဆုံဖို့ရန်ညောင်ကအတောင်တကြီးတောင်တလျက်ရှိလေသည်တို့ပြင်းပြသောစိတ်နှင့်တောင်တစေတွေ့မိတွေ့တော့အလွန်ချောင်သောနဂါးဘတ်စကားပေါ်တွင်ကျောင်းကိဝထိတ်မှအတူတကွတက်မိလျက်သာဖြစ်နေသည်မိမိကတန်းထင်းနှင့်အတူတူတင်းတင်းအေးကနော်စီစီနှင့်အတူတူဖြစ်သည်တင်းတင်းအေးတင်းတင်းအေးကဆက်ခနဲခေါင်းမလဲပဲအင်ဒရီရရပင်အသာလဲကြည်လေသည်စောစောကသူနှင့်အတူတကားကားပေါ်တက်ကြသောမြူအောင်နှင့်တန်းထေးတို့ကိုမြင်ခဲ့ဟန်မတူပဲမြူအောင်ကတင်းတင်းအေးနောက်တန်းခုံမှကိုကိုရှေ့သို့ဂိုင်းခါကျွန်တော်တင်းနေစီကိုလာမလို့ပဲခုကျောင်းစားဖွင့်ကလေးကတိတ်ကိုမအားရနဲ့ကိုသိမ့်မောင်နဲ့ကိုတန်းထေးတို့သမဂဝင်ခွင့်လျှောက်လွှာပုံစံတွေလာပေးကြရင်လည်းပြောပါတယ်အဲ့ဒီကတင်းတင်းအေးကပြောရင်သူ့စကားတုံဆိုင်သွားလေသည်ညွန်အောင်ကအသာအရာပြုံးလျက်ကျွန်တော်တင်းတင်းဂုံတူနဲ့အောင်နာကိုချီးကျူးဂုံပြုချင်တာနဲ့လာမလို့ပါအဲ့ဒီကအဲ့လေကိုညွန်အောင်လဲလော့ဂျစ်ဂုံတူရတယ်ဆိုကိုအောင်မောင်းတို့ပြောနေကြတယ်ပြီးတော့ဂုံတူရန်တက်မယ်လို့ကိုတန်းတရားပြောနေတယ်ကုန်လူရန်တက်ဖို့ကတော့မသေးကြသေးပါဘူး။အိုး၊ဘာဖြစ်လို့ကျွန်တော်အလုပ်တွေရတယ်လုံးဆရာရှိနေတယ်။အချိန်နဲ့ရပေါ့တင်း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 အေးကဘာမှမပြောဘဲငြိမ်နေသည်။နော်စီစီကမူနှုတ်ခမ်းဆူလျက်ကိုညူအောင်များကျမတို့ဘင်တန်းဆောင်လာဖို့ပင့်လိုက်ရတာတခါမှပေါ်မလာဘူး။ကိုတန်းထီတို့တောင်လာကြတယ်။ကျွန်တော်ကတော့အလုပ်နဲ့လာနေမှာပဲဗျ။တန်းထေးကရေလျက်ဝင်ပြေရညောင်ကတန်းထေးဤကြောပြင်ကိုပုတ်ကအလုံးနဲ့နော်အလုံးနဲ့ဟုစာနေသည်ဒီတော့နော်စီစီကရီရီမြလေးကတိတ်လှတယ်နော်ဟုစံနောင်နေသည်တန်းထေးဤမျက်နှာမှာတမဟုတ်ချင်းညီမြန်းသွားလေသည်တင်းတင်းအေးကပြုံး၍သာနေသည်ညောင်ကတင်းတင်းအေးရဆိုက်ကြည့်ကခုချိန်မှာတင်းတင်းအေးဟာကိုချစ်တော့ပေါ်ကိုရက်တီဖို့စူးစမ်းရပြီဟုတ်လားကျွန်တော်ဒါလဲအပေးရင်လာမလို့ပါတင်းတင်းအေးဘလို့အကူညီမျိုးမဆိုလူရင်ပြောပေါ့ဟုတ်လားညောင်ကပြောရင်ပတ်စံလာကောက်တော့စပယ်ယာအားတင်းတင်းအေးနဲ့နော်စီစီတို့အတွက်ပါလက်မှတ်ဖို့ပေးလိုက်ပြီးမှညိုထဲကိုမဟုတ်လားဟုမေးလိုက်လေသည်အိုးမဟုတ်တာဟုတင်းတင်းအေးကအားနာစွာပြောလိုက်လေသည်ညောင်ကလမ်းမနှဆောင်ကိုတင်းတင်းအေးလက်ထဲသို့ထည့်ပေးလိုက်လေသည်ဒီနောက်တော့အတွေးကိုစီနေနှုတ်ဆိတ်နေကြသည်တင်းတင်းအေးမှာမျက်နှာလေးခက်ညိုညိုဖြစ်နေရှာသည်မျက်နှာတွင်လည်းချောင်ကျနေကပိန်နေသည်ညောင်ကတင်းတင်းအေးအားမြင်သာသောလေတံနှင့်တင်းတင်းအေးကြည့်ရတာပိန်သွားသလိုပဲစိတ်ကိုလွတ်လွတ်လပ်လပ်ထားဘာနောင်ဖွဲမှမထားနဲ့ပေါ့ပြီးပြီးရတွေလည်းပြန်မတွေးနဲ့ပေါ့ခုလောလောဆယ်ကိုဘာလုပ်နေတယ်ဆိုတာရဲ့ရှေ့ကိုဘာဆက်လုပ်မလဲဆိုတာရဲ့ဒါတွေပဲစဉ်းစားပေါ့တင်းတင်းအေးလောကကြီးမှာစိတ်နှလုံးအေးအေးချမ်းချမ်းနေနိုင်ထိုင်နိုင်ဖို့အရေးကြီးဆုံးပဲဖြောင်းပြလဲရတင်းတင်းအေးကိုဘေးလိုက်မြင်နေရသောမျက်နှာလေးမှာဝမ်းနဲ့ကြေကွဲနေပုံရှားလျက်ဝုန်းဝိုက်သောမျက်တောင်အောက်မှမျက်လုံးအိမ်တောင်ဆွန်တွင်ပလဲဥစီနေသည်ဒီနောက်တင်းတင်းအေးသည်လက်ညိုးလေးနဲ့လေဥကိုအသာရဖဲ့ထုတ်လိုက်လေသည်သူတို့အားစိတ်ပါဝင်စားစွာငြင်းကြည့်နေသောစပယ်ယာဤမျက်နှာသားကြောင့်ညူအောင်သည်နှုတ်စိတ်ကငြိမ်သက်စွာလိုက်ပါလာလေသည်နောက်မှတန်ထီကတင်းတင်းအေးတို့မျိုးရဲပဲလားဟုတ်ပါရဲ့စီတီဘုတ်ကလပ်မှာစောင်းတွေဝယ်မလို့ကျွန်တော်တို့ကလွတ်စလန်ကဘာတစ်ဘလောက်တိုက်သွားကြမလို့တင်းတင်းအေးတို့ကပန်းဆွမ်းရမ်းသွားရမယ်ဆိုတော့နှီးကြတာပဲအတူတူသွားကြတာပေါ့ဒိုနေပဲအတူတကွဘတ်စကားစီးခဲ့ကအတူတူလမ်းလျှောက်ခဲ့ကြပြန်လေသည်
ตั้งแต่เอดีสเปนโกจะไปโชว์กับพวกโยทงเลียอวานุยาวโรบิอาชนะเอ็นจีลาโดนีนิโยยาวพิอลินีลงจีโกวิสินทาเลดีตั้งแต่เอดีโรบิอาชนะเอ็นจีโกอัตุโกวิมยาเลดีตุเรียนยังทรงชินีราดีเนน่าโกตั้งแต่ป้องจ้ามาเลงเบพิอันเดนเลทาราดี ลาลาเซตุยปูนีรโมตินเตเอดีผู้เป็นตัวการเฉลี่ยชีเลดีนิวองค่ะตินเตเอโกตนาเลียชีเลดีเซนเย่ยูเชนจีราโบจันโอะเซนเย่ยูเชนุเพื่อจีราเบข้ามาทูนายอมูเน่มาเลชอร์จิมาชูเชนจีเกเรแต่ว่าตนามาเปล่าจีจีบาลีจีเย่ว่าตนาปาราเลยไหมคนในการรอจีจีอากาลีบาลียินจีโบ ทีน่าเขาเปล่าที่เปล่าเปล่าใจเต้นเต้นเอโรเน่แรงกว่าใจเลยดีน้องซีจีก็น่าตลกอดีตโลโลเน่เป็นนางโอซัสลาเลวเนาะผู้ไพ่ไล่เลยดีแต่ที่นายดูดูลากันไหมตอนนี้คณะคณะลานี่ลูกยังสิน่าเดือดลุ่มเปล่าใจเนาะน่าบ่าวไม่น่าบ่าวยังสิอาลูจีน่าด่าบ้าก็ยังเอาส่วนน้องยังสิไม่น่าบ่าวน้องซีจีก็ใส่เวสานี่เดียว ยูอานี่ตั้งแต่รู้กันเชื่อมันจริงดิตั้งแต่เอกายูอานี่มันมีกุยอาซีซีลามาโกอัตตาลันเซลัยยายูอานี่ก็เลยก็ตั้งแต่มีพี่นี่อาการนั่นนี่ก็ได้มาดิอัตตาขับผิวท่านามาเมาเน่เชื่อใจตันเลยดินับผู้ใช้พี่นี่ยังเล่าลายวีนารันปอลุนดิเชิงองดาสาดีพี่นี่อัตตา ยูอานี่มาใจไม่ยังนั่นสั่นลีนี่แค่ที่กระรี่ยาบีกาอุบลีตินันจันนี่ดีตัวตั้งใจกับเป็นเสียจริงกะโตจะโตจังตาอเมียจูกับเป็นก็ตีมังโกจีโนลีซาเลียชิเลดีจีโนลีซาลาอันเล่ลงแง่มูจังสีเวรุรินดอลกะลูมียาจูสีเวรุรินดอลกะเชยเต้าสกามียาโกมีห้องห้องเต้ามาแข่งพิอร์ดูพิเลดี ไม่จากนาเป็นตูดีพี่ตาจะมาหูดอสกามิโกทัดเลเลพี่นี่รัลลี่ดีจะข้ามาลันน์มาการผู้บาลีเอลันน์กันตอนลำบากกูเลยจะพ่อว่าพี่นี่ดีทบีว่าได้ยี่อะไรเลยส่งส่งชาวดีที่พี่ดีพี่นั่นเลยพอได้บ้านเราเวโนมีอะไรโน้กูเกิดอ่ะพยายามเซ็นดูรอช่วยว่าเรามีอะไรกูเป็น เจ้าเล่นเข็มเพชรเช่นที่หูเป็นจะเต็งทำมาแค่อเป็นเสียงเปล่าเลยดีท่าบันไดมีอะไรก็พายุทงเวียนยานี่ที่ดูสยองมีที่เศร้าเช่นที่หูเชื่อว่าเช่นเช่นสยองน่าเปล่าเลยดีลุงเอ๋ยจูกะก็เต็งมังโกอบาบิเลียชีเลยดีมีอะไรก็ลีซาตะลาเป็นก็เต็งมังโกลีซาจ่าเลยดีตัวจังเป็นก็เต็งมังดีโจ้จะต่อจังตาที่จะข้าวสารจะเนียโก จะมาหูเชียงชาอยู่ตัวเลยดีตั้งที่กาเป็นแต่มาอ่ะยูอังเธอเลี้ยชาเลยดีจะไปยังเธอมาเป็นเล่าเล่าอย่างเร่จุนจุนจะเจอเล่าจะเลี้ยเล่าเล่มยังกะอ้าวมีมีเล่ากันสองอย่างนั้นดอยูอังกูเลยตั้งที่กาเล่มเล่านั้นเป็นเชื่อรู้รู้ได้กาเลยแต่มาหูจีมีอาตพิ้งจะจีจียูอังกะเชียงยาได้เชียงจ้าสิบปีนี้อาที แต่มองกันเลยเชื่อเนี่ยเอามองนู่นกันเลยทบทวนยาจีอะไรบางทีตลอดบางทีพี่เวแต่มองเนี่ยยิ่งของพิจารณ์ดีเจ้าดอกยูอังดีแต่ที่หัวจรวดใจก็มาเยอะแล้วพี่ใส่ดูเขากะที่แม่ตั้งใจจะเรื่องอะไรอะโจเช่นเช่นยิ่งยูพูนเนี่ยช่วยกับเวมาโจเนียอยู่บ่เป็นไม่รู้ว่าจะขาดเลยทบทวนจะโตจะมีอะไรตัวเปล่า รู้จะมีเอาไหนเด็กอาจะขาดเลยตั้งแต่พี่มีเยอะกว่าตัวยองจีนได้ทำพี่มาพี่เอ๋ลาลูกพาไปรู้เลยกว่าตั้งแต่กามองเจอเด็กมีอะไรแต่มองเสียมีในวิธีเนี่ยทุกจังตาโลกามันพี่เนี่ยนายไงโลกามาเราที่เราเสียมีมือเรื่อยไปเรื่อยจะว่าเรื่องลูกเนี่ยอนาคตเป้าหมายเสียมีตลอดไปตัวอเมริกาพี่รู้พี่เราอย่าเสียไม่บีพี่เพี้ยมีในมีดากว่า
没爱了没你啊我啊你俩好不单听。带毛啊没弄啊着路悠悠飘飘的妈妈好不听那个。都是人家来我单听啊是的。都在业绩你俩个了太你啊呗。提着过着很少你不也喵喵的都你来了我听啊呗。我好来毛瓜啊。没我飘了两看五毛了。带毛也是这个屋里边。是吧是我带毛我们在的这个。他不然就是金庙呢。我把马瓜不知道三个比都第二轮啊没有大高上去耶路对面比较大呗。他哦带毛爷都路啊拉路那我也得马着手啊没有大高上去呢对面比较大。都算上这个算上这边的眼睛。过来应该来没算上呢算上来都来对面比较大。第二个没有你追上他这算一算过啊没有大考上片对面不给啊呗。查理亚的名标不没有吧不都找那都别的眼睛。不标嘎但这一面那个许多在。我离宫不看这不说人没的。查妹记得看到离宫不压子。如果嘎达这样别加入那应该的妈妈记得别过这样楼家的。爸妈后者对对不会离瑞嘎肉那是如果嘎蹦极切路记得要骗你别没。那俺的妈我说如果来咱路面吧不。那俺的妈呀如果我得啥鸡巴的。俺们这样说了个肉黄鬼路下来妈妈后背。如果个那俺的妈不不露呗不浪不来露露。都个肉变露妈妈后不他呗。但这个表示啊是个没事的路年年比嘛露露月月皮个。哥带毛啊没说说的路那俺的妈我不浪不来露你的路上后吧不。都来都追过有啥真的都过。都是人啊但你路哪用呢胸襟的表现吗诶胸来用襟的哩。但这个会好问看你的。啊就算来比啊面对老早我没在家。哥老早嘛啊后都面个到了不。啊咋说个记录呢哥把他哥到了骗你了没地步。长大啊面也超看不个老老什么也记得没了。他都你的地啊没。都是啊几位离得来比。都过往着路长大没有让啊面得要留钱的路。过往着个对面家得送给人。都把我送啥的嘞变没记。都不老你哪看的嘞记。啊谁把人的地啊嘛不管。都啊谁要也搞那个。怕搞哪里可你个公民的老外的妈说了去啥比你没看搞那满咖喱西比那看你说了可别这不算那不算一的明克里瑞咖喱这个表应该你们买呗应该这个只有表你的路门来没有的米咖喱老外呗不要搞不啊是那小心妈说了龙脊里水妈的没有的米咖喱老外这边不妈妈说不他说去屋的地图的这个吧我奶奶说提出当兵队长就来为欧苏没带马过来说的。可没带了八片的路人过。没路港的八片的来说了让我们表情不。班的人来年上路的人六年上了我路。这人家抱怨抱马呗。带毛啊切勿怕来打过不可得。我们那说带毛啊没没刚来过怕片杀杀呢。他那啥人呢这次我给别给你路还有啥人吗但这个这天个面弄谁你的除了你往表示的面如果现在没被生意你的今天越高不人而且小内马过对马老教用的谁家来路人在你变成了是比是你那不老数你的你往个但这一不空我乱不个啊母上个了他你啊也不准母母主任路径没有不帮钱呢。都得得银行输耶路爱配耶。但选到张大配个白出来嘞哥哥及哥哥里配耶。晚上今天别他这人等着来。那爱也没事呢今天啊找不让不来奶奶不帮我呗。没有表表你嘞张大你牛也得得。哭下一不帮我啊下一不帮我呗。都免了牛周家别打不。我说了那个我都把地下蛋呢我这家家来开马嘞照样你那看那谁呢把地问骗哪用好的没了。记住孙山呢就去摇摇皮啊把路路钱的嘞
没生啥气。咋着我的路面就个你还有马背过。没几路天啦。这个过小队有龙路不小队啊有的路啊路背吗好路的啊没有几路的不他让我不。是没有木上追马路片马跑步。别的那帮马呗。上哪去没有我没见呢。哥哥哥没有几步啦。阿姆哥见不啦。他呗。哥哥老在嘛那些路大家嘛没来不过。没来多见你弟他呗。哎嘞他吧咯。他讲嘞是因为嘛没有三哪个我来要给吧嘞。那我别的那几片喇叭是那当我输掉呢。没带嘛我提了肉嘞偏要杀票吧啦。我母娃拉这么多的路过别别的他大家没走。对啊我偶尔没等上班去了三个人拍片。后快是个老大人看见个阿刚什么路啦巴拉那个。我变爱哟姐姐变变追姐姐变变寻你呢他不大对你路没有过。没有啥陪着嘞偶尔没跟人着了。但是啊别看你没来里的。陪着别别包括。我一边没跟人里嘛不让太近呢阿娘怕奶奶包。不要我上班啊奶奶写进写没。谁包来的那个美女爬下来的女王不在偏吗美国那个里面的如果龙卡你穿哪里的都谁着的啊唯独乱多便利啊都一起嘛某人也别多里的那是人人民啊然后某大一边不可以几年单身的一边某边脑坎里啊但么个一两张太准一面没变这路路乱里的可到你昂了你长安里的欧维户你但别个就因你的谣言好给吧先下马鸡天水无意大大的你自己没水为主力也阿爸你身体够拍拍别给阿爸拍拍的阿爸那身体都无条件自然够接住马鸡的马人生